ນຳໂຈນຫັ້ນນະ ເຊຍອີຣານບໍ ເຊຍລາວແດງບໍ ເຊຍຣັດເຊຍ ເຊຍຈີນ ເຊຍໂຊວຽດ ໃຫ້ມັນເອົາໂລດ ສາທຸ ໃຫ້ມັນບາບ ມັນເປັນເວນເປັນກຳ ໃຫ້ມັນເປັນເວນເປັນກຳ ໃຫ້ມັນລົ້ມມັນຈົມ ຜູ້ໃດຄິດແນວນັ້ນ ຖືກໃຜບໍ່ຈັກ. ຂ້າພະເຈົ້າໄດ້ສາບແຊ່ງໄປແລ້ວ ເອົາຄຳສາບແຊ່ງນີ້ແຫຼະ ໃຫ້ມັນໃຊ້ເວນໃຊ້ກຳ ຢ່າໃຫ້ມັນຫຼຸດ ຢ່າໃຫ້ມັນພົ້ນ ໃຫ້ມັນຕົກນະລົກໝົກໄໝ້ ບໍ່ຮູ້ຈັກຜູ້ໃດ. ລຸງໄມ່ຮູ້ນະ ລຸງໂງ່ ລຸງໄມ່ຮູ້ດອກ ລຸງໂງ່ຂະໜາດ ລຸງໄມ່ຮູ້. ຄັນຊິຮູ້ກໍຮູ້ແຕ່ຕາຕະລາແລະລູກ ລຸງບໍ່ຮູ້ດອກ. ເອົາລະ ຜູ້ໃດຮູ້ກໍຮູ້ໄປ ຜູ້ໃດເຂົ້າໃຈກໍເຂົ້າໃຈໄປ ແຕ່ວ່າຄົນບໍ່ຊື່ໃຫ້ມັນຈິບຫາຍວາຍວອດ. ຄົນໃດທຳບາບກໍຄົນນັ້ນແຫຼະ ຜູ້ໃດບໍ່ທຳບາບກໍຈະເລີນ ຜູ້ໃດທຳບາບ ຜູ້ໃດຄິດບາບ ຜູ້ໃດຄິດທໍລະຍົດກໍຄົນນັ້ນແຫຼະບາບ. ໄມ່ຮູ້ ລຸງກໍບໍ່ຮູ້ຈັກວ່າແມ່ນໃຜໃດ ບໍ່ຈັກໃດເດີ. ມັນຮູ້ແກ່ໃຈນະ ຄິດດີກໍໄດ້ ຄິດໄມ່ດີກໍໄດ້ ແຕ່ຈະຕ້ອງບາບ ມີເວນມີກຳຢູ່ແນ່ນອນ. ດຽວ ເຫັນເຂົາໄຫ້ຢ່າໄດ້ນັ່ງຫົວເດີ ເຫັນວ່າເພິ່ນກະດັດ ໂຕເອງຢ່າກະດໍ້ເດີ. ເອົາລະພີ່ນ້ອງ ຜູ້ໃດຮັກຫອມໃນເສລີພາບປະຊາທິປະໄຕ ມີຄຸນນະທຳ ມີສິນລະທຳ ມີສັດຈະທຳ ເຫັນແກ່ຄວາມຖືກຕ້ອງ ຄົນນັ້ນໃຫ້ມັນຈະເລີນ. ຄັນຄົນໃດຄິດຄົດທໍລະຍົດ ຢຽບຢ່ຳທຳລາຍຜູ້ອື່ນ ໃຫ້ມັນຈິບຫາຍວາຍວອດ. ຜູ້ໃດຄິດແບບນັ້ນ ມັນເປັນແນວນັ້ນ. ຈະເປັນຄົນໄທ ຈະເປັນຄົນລາວ ເປັນໃຜກໍແລ້ວແຕ່ ໃຫ້ມັນເປັນເວນແບບນັ້ນ. ສາບແຊ່ງໄວ້ແລ້ວ ບໍ່ເລືອກສອງຊາດນີ້ນະ ຜູ້ໃດເຮັດບໍ່ດີມັນເປັນໄປໂລດ. ຜູ້ໃດເອົາປຽບໝູ່ ຜູ້ໃດຂົ່ມເຫງໝູ່ ໃຫ້ມັນເປັນເວນເປັນກຳພັນຊາດພຸ້ນ. ບໍ່ແມ່ນຊາດດຽວເດ້ ພັນຊາດພຸ້ນນະ. ຕາຍໄປກໍຕົກນະລົກໝົກໄໝ້ ກາຍທົບເຫຼັກທົບທອງ 10 ຫົວມັນ. ນີ້ ມັນບໍ່ມີຫຍັງດອກ ບາບມັນຕ້ອງມີພາຍໃນ. ບາບຢູ່ຜູ້ກະທຳ ກຳຢູ່ຜູ້ທີ່ກໍ່ ຮູ້ຈັກເອົາເອງ. ໄມ່ຍຸຕິທຳກໍຮູ້ ຍຸຕິທຳກໍຮູ້ ຖືກກໍຮູ້ ເລວກໍຮູ້ນະ. ເອົາແຄ່ນີ້. ດັ່ງນັ້ນ ຄົນໄທຄົນລາວຕ້ອງເຮັດດີດີກວ່າ ທຳດີ ທຳຄຸນງາມຄວາມດີ ແລະ ຊື່ຕົງ ຄວາມຈິງ ຢ່າບ້ຽວ ຢ່າລ້ຽວ ຢ່າໂກດ ຢ່າຄົດ ຢ່າເລວ. ຖ້າທຳເລວນະ ຊິເປັນຜີກໍຢ່າ ເປັນເທວະດາກໍຕາມ ຕ້ອງບາບ ບໍ່ຍົກເວັ້ນ ບໍ່ຍົກເວັ້ນ. ແມ່ນບໍ່ຍົກເວັ້ນເດັດຂາດ. ດັ່ງນັ້ນພີ່ນ້ອງ ຢູ່ໃສກໍຕາມໃນໂລກນີ້ນະ ທຳຄວາມດີເອົາໄວ້ ຊື່ສັດເອົາໄວ້ ຈິງໃຈເອົາໄວ້ ບໍລິສຸດເອົາໄວ້. ອັນນີ້ຄືສັດຈະທຳພີ່ນ້ອງ. ແຕ່ວ່າຕ້ອງຕິດຕາມໃດ໋ ຕ້ອງເບິ່ງໃດ໋ ຄົນຊົ່ວກໍຕ້ອງຮູ້ ຄົນດີກໍຕ້ອງແຍກໃດ໋ ພີ່ນ້ອງເອີຍ. ຕັດຕະລາວ່າ ລຸງຈະເອົາໄທຄົນໄຫນເປັນຄົນບາບ? ເອົາ ໄມ່ຮູ້ແລ້ວ. ຖ້າຕະລາທຳບໍ່ດີກໍໄປບາບ ຄິດບໍ່ດີກໍບາບ. ຖ້າຄິດດີແລ້ວບໍ່ບາບດອກເດີ. ໃຫ້ຄິດເທົ່ານັ້ນແຫຼະ ບໍ່ຕ້ອງຖາມວ່າຊິໄປເອົາຄົນໃດ ບໍ່ຮູ້. ລຸງບໍ່ແມ່ນສານ ລຸງບໍ່ແມ່ນສານເດ້. ເຈົ້າຕັດສິນເອົາເອງ ຖືກກໍຮູ້ແກ່ໃຈ ຜິດກໍຮູ້ຢູ່ແກ່ໃຈ ດີກໍຮູ້ຢູ່ແກ່ໃຈ ເຈົ້າຮູ້ເອງ ເທົ່ານັ້ນແຫຼະ. ບໍ່ແມ່ນຄົນໄທທຳຜິດ ຫຼືບໍ່ທຳຜິດ ບໍ່ແມ່ນ. ເອົ້າ ພຸ້ນ ສົ່ງຄົນຕົວແທນໄປຢູ່ອີຣານພຸ້ນ ເວົ້າວາບວາບວາບຢູ່ອີຣານພຸ້ນ. ແລ້ວບໍ່ເຫັນວ່າເຂົາຊິບໍ່ຍິງເຮືອ ເຫັນບໍ່? ເຂົາກໍຍິງຢູ່ດີ. ຊິໄປເອົາຊາກສົບກໍບໍ່ໄດ້ ເປັນຕາສົມເພດເວທະນາບໍ່? ທຳມະດານີ້ຊາກສົບນີ້ຕ້ອງສົ່ງຄືນ ຕ້ອງເອົາໃຫ້ ຕ້ອງສົ່ງຄອບຄົວເຂົາ. ເຮືອບໍ່ແມ່ນເຮືອປະກອບອາວຸດ ເຮືອພົນລະເຮືອນ. ເຫັນບໍ່ລະ? ແຕ່ພວກເຈົ້າກໍບໍ່ໄດ້ປະນາມເຂົາຍິງເຮືອເຈົ້າ ເພາະເຈົ້າໄດ້ລູບ ເຈົ້າໄດ້ເລຍແລ້ວ ເຈົ້າບໍ່ກ້າເວົ້າ. ເຈົ້າຍັງໄປຍົກຍໍປໍປັ້ນຕົວແທນຂອງເຂົາໃຫ້ປາກວາບໆຢູ່ພຸ້ນ ກຸງເຕຫະຣານພຸ້ນ ບັກດັອກເຕີເລີພົງພຸ້ນ. ຂ້າພະເຈົ້ານີ້ຕິດວ່າໝໍນີ້ເທໂຣຣິສແລ້ວ. ຂ້າພະເຈົ້າບໍ່ໄດ້ເວົ້າເລື່ອງຫຼິ້ນເດ້ ຂຶ້ນບັນຊີດຳແລ້ວ ຄັນແມ່ນຂ້າພະເຈົ້ານີ້ນະ. ແຕ່ວ່າຊ່ອງໄທໄປສຳພາດເທໂຣຣິສ. ມະນຸດທຳຖືສິນຫ້າຂໍ້ໄດ້ແລ້ວດີ. ມັນບໍ່ຖືດອກ ມະນຸດທຳນະ ບໍ່ມີສິນຈັກໂຕ ມະນຸດທຳນີ້ນະ. ຂ້າພະເຈົ້າບໍ່ເຄີຍເຫັນມັນມີສິນ ມະນຸດທຳ. ຂ້າພະເຈົ້າຢູ່ 5 ປີນຳພວກມະນຸດທຳນີ້ນະ ບໍ່ເຫັນມັນມີສິນຈັກຄົນເລີຍ. ມັນບໍ່ເຄີຍວ່າເຂົ້າວັດຟັງທຳເລີຍໃດ໋ ພວກນີ້ໃດ໋ເນາະ. ຄັນເຂົ້າວັດຟັງທຳ ລຸ້ນລູກມັນນີ້ອາດຈະເຂົ້າບາງຄົນ. ຂ້າພະເຈົ້າຊິເວົ້າໃຫ້ຟັງ. ນາຍພົນໄອ ນາຍພົນໄອ ລູກສາວມັນໄປຕັກບາດ ເມຍມັນໄປຕັກບາດ ມັນເຕະຂັນຕັກບາດເດ້ ບັກນາຍພົນໄອເດ້. ອັນນີ້ຄົນໃກ້ຊິດເວົ້າໃຫ້ຂ້າພະເຈົ້າຟັງເດ້. ມັນບໍ່ເຊື່ອສາສະໜາເດ້ ບັກນາຍພົນໄອເດ້. ມັນຂາຍຄຳ ມັນຂຸດບໍ່ແຮ່ ບັກນາຍພົນໄອລ່ຳລວຍຊິຕາຍນະ. ລູກສາວມັນເຫັນໝູ່ໄປຕັກບາດ ມັນກະຕຽມເຄື່ອງໄປຕັກບາດ. ພໍມັນມາເຫັນຂັນຕັກບາດຫັ້ນນະ ລູກສາວຊື້ຂັນເງິນຕັກບາດ ເອົາເຄື່ອງ ເອົາເງິນ ເອົາຫຍັງໃສ່ ເຂົ້າຕົ້ມເຂົ້າໜົມເຕັມ ຊິໄປຕັກບາດ. ມັນເຕະຂັນຕັກບາດຂວ້ຳເລີຍນະ. ມັນບໍ່ເຊື່ອ. ລູກສາວໄຫ້ຍ້ອຍໆ ບໍ່ໄດ້ໄປຕັກບາດໃດ໋. ລູກສາວຢາກໄປຕັກບາດນຳເຂົາໃດ໋. ນີ້ ດັ່ງນັ້ນເຈົ້າຊິວ່າລາວແດງມີສິນຫ້ານີ້ ບໍ່ມີດອກ ນ້ອງທະນະພົດ ນ້ອງຈັນທະວີ. ເຂົາບໍ່ມີສິນ. ອ້າຍຢູ່ຮູ້ຈັກນຳເຂົາ ຮູ້ເຂົາແລ້ວ. ເຂົາເຫັນຊີວິດຄົນນີ້ເປັນປູເປັນປາ ເປັນກົບເປັນຂຽດເດ້. ເຫັນພີ່ນ້ອງຄົນລາວດ້ວຍກັນນີ້ ເຂົາບໍ່ໄດ້ມີເມດຕາປານີໃດ໋. ມີແຕ່ເຮົານີ້ແຫຼະມີຈຸດອ່ອນນະ. ນັ້ນລະ ນັ້ນນະ ເຮົາຮູ້ຈັກວ່າເຂົາເປັນຊາຕານແລ້ວ ເຮົາຈະໄປປະນີປະນອມເຂົາບໍ່ໄດ້. ແມ່ນ ເຂົາເລືອກຕັ້ງນານແລ້ວ ນ້ອງທະນະພອນ ເຂົາເລືອກຕັ້ງນານແລ້ວ. ເວົ້າແຈ້ງໆ ກໍຄືພວກທີ່ວ່າອ້າງວ່າເປັນເສື້ອເຫຼືອງແຮງເຕັກແຮງໜັກ ນ້ອງທະນະພອນ ແຮງໜັກ. ຊ່ອງຕ່າງໆ ທັອບນິວບໍ ສົນທິບໍ ຊ່ອງຕ່າງໆ ແມ່ນເບິດແຫຼະ. ແມ່ນມັນພ້ອມທັງອີເຕືອກເບິດແຫຼະ ອັນນີ້ນະ. ມັນພ້ອມທັງຄອມມິວນິດ ມັນພ້ອມທັງເທໂຣຣິສແຫຼະ ພວກນີ້ນະ. ແຕ່ມັນຢູ່ໃຕ້ຮົ່ມເງົາອັນນັ້ນ ມັນຢູ່ໃຕ້ກົດໝາຍ ມັນເອົາກົດໝາຍມາບັງໜ້າ ວ່າມັນມີສິດປາກສິດເວົ້າ ມີສິດໃສ່ຮ້າຍປ້າຍສີ ມີສິດໂຄສະນາຊວນເຊື່ອ. ຂ້າພະເຈົ້າກໍງົງຢູ່ເດ້ ງົງຢູ່ເດ້. ຊິຈັດການແນວໃດ? ບາງຄັ້ງກໍຍັງເຂົ້າຂ້າງມັນຢູ່ ຊິຈັດການແນວໃດ? ມັນກໍຂຶ້ນກັບປະຊາຊົນພຸ້ນໃດ໋. ຄັນປະຊາຊົນບໍ່ຮູ້ນະ ບໍ່ຮູ້ວ່າໃຜເປັນໃຜນະ ຄືຄູ່ມື້ນີ້ປະຊາຊົນບໍ່ຮູ້ເດ້. ບາງຄົນບໍ່ຮູ້ເດ້ ນ້ອງທະນະພອນ. ຄົນໄທກໍບໍ່ໄດ້ຮູ້ຄວາມຈິງເດ້ ບາງເທື່ອ ຄົນນີ້ນະ. ແມ່ນແລ້ວ ພວກມືຖືສາກປາກຖືສິນນີ້ນະ. ດັ່ງນັ້ນ ພີ່ນ້ອງຄົນໄທຫຼາຍຄົນຍັງບໍ່ໄດ້ເຂົ້າໃຈອາເມລິກາ ຍັງຕໍ່ຕ້ານ ບໍ່ແມ່ນນ້ອຍ. ອັນແຕ່ວ່າທະຫານນີ້ ເຂົາເຈົ້າຊິເຂົ້າໃຈຢູ່ ເພາະເຂົາເຈົ້າຝຶກໂກບຣາໂກນຳເດ້. ທະຫານນີ້ເຂົ້າໃຈຢູ່ໃດ໋ ແຕ່ນັກການເມືອງບໍ່ເຂົ້າໃຈ. ຢ່າລືມວ່າປະຊາຊົນກຳລັງຈັບຕາຊ່ອງພວກນີ້ ສະເພາະນັກຂ່າວ ເຂົາໂຄສະນາຊວນເຊື່ອ ເຮົາກໍບໍ່ເຂົ້າໃຈວ່າ ເຂົາເອົາກົດໝາຍຕົວໃດມາປົກປ້ອງເຂົາຫັ້ນນະ. ມັນຂ່າວທີ່ລຳອຽງ ຂ່າວໂຄສະນາຊວນເຊື່ອ ຂ່າວເປັນອັນນັ້ນນະ ເຮົາບໍ່ເຂົ້າໃຈເດ້ອັນນີ້ນະ. ຂອບໃຈນ້ອງທະນາພອນເດີ ໃຫ້ກຳລັງໃຈກາແຟມາຕອນເຊົ້າເນາະ Thank you. ຂ້າພະເຈົ້າບໍ່ເຂົ້າໃຈໃດ ບໍ່ເຂົ້າໃຈວ່າກົດໝາຍເປັນຫຍັງຕ້ອງປົກປ້ອງການໂຄສະນາຊວນເຊື່ອ ເພາະຂ່າວນີ້ມັນຕ້ອງ ຄັນຄືພວກເຮົານີ້ມັນບໍ່ແມ່ນນັກຂ່າວ ມັນແມ່ນນັກຕໍ່ສູ້ ມັນຕ່າງກັນໃດ. ເຂົານັ້ນນັກຂ່າວ ເຂົາຕ້ອງມີຈັນຍາບັນ ນັກຂ່າວມັນຕ້ອງມີຈັນຍາບັນ. ນັກຂ່າວບໍ່ແມ່ນເພື່ອໂຄສະນາ ບໍ່ແມ່ນເພື່ອປັກຕິຊາ ບໍ່ແມ່ນເພື່ອເຂົ້າຂ້າງ ເຂົາຕ້ອງວິໄຈໄປຕາມລະບົບ ຕາມປົກກະຕິ. ອັນນີ້ເຂົ້າຂ້າງ. ພີ່ນ້ອງ ມື້ນີ້ຂ້າພະເຈົ້າຍົກໃຫ້ເຊເລັນສກີເປັນພະເອກເດີ ເປັນພະເອກ. ຫຼາຍປະເທດໃນໂລກນີ້ຕິດຕໍ່ຫາເຊເລັນສກີ ໃຫ້ໄປຝຶກ ໃຫ້ໄປຂາຍ ໃຫ້ໄປຂາຍອັນນັ້ນນະ ໄປຂາຍໂດຣນຕໍ່ຕ້ານຊາເຮດ. ນີ້ ເຊເລັນສກີເປັນພະເອກ ເປັນພະເອກໃນຍຸກນີ້. ລຸງຕ້ອງມີລູກສິດໜຸ່ມໆໃໝ່. ມີຫຼາຍ ມີຫຼາຍ. ຕອນນີ້ເຂົາກໍລໍຈັງຫວະຫັ້ນແຫຼະ ຄົນລາວໃນປະເທດກໍລໍຈັງຫວະ ລໍຈັງຫວະລຸກຂຶ້ນ ເໝືອນດັ່ງປະຊາຊົນອີຣານນັ້ນແຫຼະ. ແຕ່ຕອນນີ້ເຮົາຕ້ອງຮຽນບົດຮຽນນຳອີຣານ. ຕອນນີ້ປະຊາຊົນອີຣານງຽບ ຫຼັງຈາກຢຸດຕິການຖະຫຼົ່ມທາງອາກາດແລ້ວ ປະຊາຊົນອີຣານຈັ່ງຊິອອກມາໄລ່ ຊິອອກມາບໍ່? ຂ້າພະເຈົ້າວ່າອອກມາແນ່ນອນໂລດ. ດັ່ງນັ້ນ ໂດນັລ ທຣຳນີ້ຕ້ອງຝຶກທະຫານໃຫ້ພວກປາລາວີນີ້ ຢ່າງໜ້ອຍມີຫຼາຍກອງພົນ. ຕ້ອງເອົາເງິນມາຈ້າງທະຫານປາລາວີນີ້ ຄົນອີຣານໃນອາເມລິກາ ນັກລົບໃນອາເມລິກາ ນັກລົບຄົນອີຣານໃນປະເທດ ຕ້ອງຈ່າຍເງິນເດືອນໃຫ້ຄົນເຫຼົ່ານັ້ນ. ຈັດການກັບລະບອບອັນນີ້ ຂ້າພະເຈົ້າເຊື່ອວ່າຈະບໍ່ກັບຄືນມາເໝືອນເດີມອີກແລ້ວ. ຫຼັງຈາກອາເມລິກາຖະຫຼົ່ມໄປ ເດັດຫົວຜູ້ນຳມັນໄປແລ້ວ ຜູ້ນຳຕໍ່ໆໄປກໍຈະຖືກປະຊາຊົນຢຽບນະ. ຂອບອົກຂອບໃຈຫຼາຍໆເດີ. ມື້ນີ້ຄົນລາວໄດ້ຟັງຄຳກັງວົນຂອງຂ້າພະເຈົ້າ ກັບຄຳທີ່ວ່າຂ້າພະເຈົ້າເຫັນ ໄດ້ຖ່າຍທອດອອກມາ ໄດ້ເວົ້າອອກມາໃຫ້ເຫັນຈຸດ ເຫັນຈຸດຕ່າງໆ ຈຸດທີ່ຂ້າພະເຈົ້າກັງວົນກໍມີ ແມ່ນບໍ່ລະ? ຈຸດຂ້າພະເຈົ້າໝັ້ນໃຈກໍມີ ແລະ ມັນຂຶ້ນກັບມະຫາອຳນາດ ເຂົາຊິເຮັດຈັ່ງໃດ ເຂົາຊິໄປຈັ່ງໃດ. ດັ່ງນັ້ນ ເກມຂອງໂດນັລ ທຣຳ ເຮົາຖ້າເບິ່ງບັ້ນປາຍ ລາວກໍຊິບໍ່ແມ່ນເຈີຈ້າປານໃດດອກ. ນາຍທະຫານຕອນນີ້ ເຂົາເຈົ້າຕ້ອງເອົາອອກມາໃຫ້ເບິ່ງແມ້ ເປັນຫຍັງເຂົາເຈົ້າຖະຫຼົ່ມຫຍັງ ເຮົາລະເຫັນນ້ອຍທີ່ສຸດນະ ເຫັນແຕ່ອີຣານເວົ້າຝ່າຍດຽວ ເຫັນແຕ່ພວກໂປຣຣັດເຊຍ ໂປຣອີຣານເວົ້າຢ່າງດຽວ ແຕ່ຝ່າຍໂດນັລ ທຣຳ ຝ່າຍອາເມລິການີ້ນະ ຊ່ອງມັນນ້ອຍໂພດນະ ເວົ້ານະເນາະ. ຢາກໃຫ້ອອກມາເວົ້າຫຼາຍໆ. ເອົາ ຂອບໃຈຫຼາຍໆ ອຳລາພາຈາກເທົ່ານີ້ ພົບກັນໃໝ່ໃນມື້ອື່ນ ບາຍບາຍ. ລາຕີສະຫວັດ good night bonne nuit au revoir merci thank you. ຂອບໃຈຫຼາຍໆ ຂອບໃຈຫຼາຍໆເດີນ້ອງຈັນທະວີເດີ ໃຫ້ກາແຟມາມື້ນີ້. ໄປເອົາກາແຟກ່ອນ ມື້ນີ້ບໍ່ໄດ້ກິນກາແຟດົນແລ້ວ.